ଭଲ କରିଛି। ଇଏ ନବୀନ ପଟ୍ଟନାୟକ ଦେଇ ଆସୁଥିଲା କାଳିଆ ଯୋଜନା ନାଁରେ ଏଇ ସେଇଆକୁ ଖାଲି ରଙ୍ଗ ବୋଳିଆ କଥା ଯେମିତି ଲକ୍ଷ୍ମୀ ବସ୍ ବିଜେପି ସରକାର କିଛି କରୁନାହାନ୍ତି ଆପଣଙ୍କ କଥାରେ ଖାଲି ନାଁ ବଦଳାଉଛନ୍ତି। ଖାଲି ନାଁ ବଦଳା ବଦଳାଇ ଦେଖୁନ ଲକ୍ଷ୍ମୀ ବସ୍ ହଳଦିଆ ଲଗା ହେଇଗଲା ନେଳି କାଢ଼ିଦେଲେ ଆମେ କଂଗ୍ରେସିଆ ହେଲେ ଆମେ ହଳଦିଆ ପୋଛିଦେବୁ ନେଳି ପୋଛିଦେବୁ ତିରଙ୍ଗ ଲଗେଇଦେବୁ ଆମ ବାପାଙ୍କ ପଇସାରେ ଇଏ ତାଙ୍କ ଜେଜିଙ୍କ ପଇସା ଲଗେଇଛନ୍ତି ଇଏ ତାଙ୍କ ଅଣଜେଜିଙ୍କ ପଇସା ଲଗେଇଛନ୍ତି ଆମେ ଆମ ବାପାଙ୍କ ପଇସା ଲଗେଇଛୁ ଏ ଧପଉଛ ରାଜନୀତି ଦଳ ସବୁ ଏ କାହା ପଇସା ବେ ଯୋଉ କଲର ବଦଳୁଛେ କାହା ପଇସା ତମେ ନେଳି ବୋଲୁଛ ବେ କାହା ପଇସାରେ ତମେ ହଳଦୀ ବୋଲୁଛ ବେ କାଳିଆ ଯୋଜନା ନାଁରେ କିଷାନ ଯୋଜନା ଦିଅ ବେ ଚାଷୀ ବଞ୍ଚନ୍ତୁ 72 ଭାଗେ ଚାଷୀ ଆମେ ଧନ୍ୟବାଦ ନବୀନ ପଟ୍ଟନାୟକ କାଳିଆ ଯୋଜନା କରି ଆମକୁ ଠିଆ ନିଜ ଗୋଡ଼ରେ ଠିଆ କରେଇଛ ଲୋକଙ୍କୁ କୋଡ଼ିଏ କରିଦେଇଛନ୍ତି ଏମିତି। एकदम कोढ़िया बोली कोढ़िया जो टंकिकिया चाउल कोढ़िया कर देछि आम लोक कौन क्षीर पुछुंती माठू अरे कोढ़िया है तबे एना जहाँ जो गाँ को जीव मु पिला दिन मो गाँ मो बाहर की जा ये भुवनेश्वर रे काकुड़ी फूल फुटुव सकाल कखार फूल तोड़ इविने जनी फूल फुटब अल्प बैगण किसी करियानी आम कोढ़िया मद गंजेई खाई शोवा ए मु जमी 10 एकर चाष करे मूलिया मिलूना पैसा देले भी से कहते आउ दरकार नहीं आमर आज्ञा टंकिया चाउल आमर घरे आ कौन हम आमर मु 5 एकर जमी एपर्यंत पड़िया पकई मुझे चाष करी बंचे छोटिया पोखरीटे माछ चाष करे निजे करवा सारू ये सब चाष करूँ आम निजे खाऊ निजे करो निजे खाऊ दुखदायक लोक कोड़िया हो जाइए किसी करने को प्रस्तुत नुह निज जमी करनी निज बाड़ी करनी तमें खाली बाहर उपर अपेक्षा करथब